ገበይ ሰኔት ንሕሬ መፋህመት ወዕሬ። እብለ ሀበዩ ባባ ተቅሰበዩ። ማውዝ ዲበ ዲነ ያው ታገሉኒ ሰምሰረት ታይዘ። ባዕላ ቀልባሪ ነበረ ኣታሊ። ስያሐት ሓዋላት ከሽከሽ ዲበል ማለት። ዓገል ንታሌ ዕሽረት ውሕዋት። ህዳይ ወስማያት ዔማት ለውቀት ወሐያት። ያዊ ወመጣዕም መቅረሕ ርዝቅ ዳይም። አስሙር ወጀኒቱ ረቢ ለርኤኒቱ። ሻማት ልብ ረሕመቱ ስራይ ግን አመቱ። ህጅክ ወጣዕሚቶ ድቡቅ ወሐኳኪቶ። አሳክርክሪ። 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 أهلا وسهلا نجاة، كيف أخبارك؟ مرحبا ምን ሸበዝ። ወስከ? ኣና ዲ ወቀት ዕርፊ። ደረሳ ደረሳ እምቦትኮ። ኣዞን ወስሙን መንስራ ወለት ሪሻ ይግላ እንዳ ኣድረስኮ ኣቐብል ለይኮ። حلو، ده شغل ولا بلا. ሰኒ በርናምጅ ጻብጠት ለይክ ሰራሕ ገሰ። ወከም ደረሳይ ብኪ? ሓልየን ሰለስ ብኤ። ሰለስ? ነጃት፣ ሚ ሰለስ ልብሎ። ሽቅል ሐቆ ጸባጥክዮ እብ በርናምጅ ወዋጅብ ጽቤት ሰሚዕኒ ለኪ? ሚ ሰለስ ወል ምን ልውሕዶ ምን ልሓምቆ ብለኪ? 100 ደረሳይ ግለ ህሎ ሀለ ግሎ። ተማም። ኣዘ ድሓን ለሰለስ ሀሎ ማሚ 97 ደረሳይ ኣነ ግል ኣምጽኦምቱ። ተማም። ወእት ክል ጣልብ እት ክል ደረሳይ ምኖም በስ 100 ናቕፋ ኣለ ሕስብ ተእብሊ ግሊ። ሸይኮስክ፣ ኣዞን ወሰኣና ንዛም መሳዕደት ለደርሶም ለይኮ፣ ብዙሕ ግሩሽ ነስእ ምኖም ኢለይኮኒ። ወሓር እንተ ሸይኮስክ፣ ኣብ ኣባን ምን ግሩሽ ክትንሰእ ትሓዘ ለይኮነ። ኬፍ ሽቁልቱ ተደርስህ ለይኪ ወታዳፍዕዮም ለይኪ። ወኣነ ግል ኣምጽእቱ ወደፍኢኒ። ሓር ክል ባልክ ኣነ ሸይኸሱግ፣ ወላ ጭንጫይማት መልበድ እቱ ደለልኮም እንገቢ፣ ለናየ ብእንክር ክራያ ብሉ በስ። ተማም። ኣዘ ድበስ ኣምጽእ፣ ለግሩሽ ሓር እንዲ። ኣይወ፣ እለ በሊ፣ እለ በሊ ያ ነጃት። يلا، مع السلامة. ኣምጽእ ወዓዳትከ ኣምር ወትትሓሰብ በሊኒ። يا سلام. ده الشغل ولا بلاش يا أخي. من الصباح رباح. حلو. መንሱራ፣ እሊ ክታብ ናይ ጂኦግራፍ ከም ምዕራፍ በጽሓም ዲብ ሀሌክ? መድረሰት ደሐን ሌት የባ። እንት ወለኮ ከጀለኩን ሀላፍት ተሃጌኪ። እስክሪ ሞባይልካ ኣቕሲኑ። ሀለ ሀለ ወዕመል ተዓፊ፣ እግል ዕንታትኪ መሰኒ ይኮኒኒ። እኔ ሰሚዕኒ በልስለኪ። ሰኒ። መንሱራ፣ ሀቢት ለሞባይል፣ ሀቢት እስኪ፣ ሀቢት፣ ሀቢቱ። በማሐዜካ ሃ። ኣቕሲኑ ብለክሊ፣ ሀቢት። ኖስ ምቤ ኮኩ ሳምዓቺ ሂለኪን፣ ሀቢት። ምትራ ዓልኪ ወሚት ተዓፊ ዓልኪ ግምት በኪ ሞባይል ደ። ዓፊ ዓልኮኒ፣ ጂኦግራፍ ቀራ ዓልኮ። ጂኦግራፍ ቀራ ዓልኪ፣ ከግል ምደ በኪ ጀዋል። يا ወድሓን በላ ፈክን ሕስበተኩም ቅባል ሕድ ነዘንኩን። ብስምላህ። ፍገሪት ናይ እምትሓን ከይረኪኒ ቱን መምሰከ ከይሓን ግሩም ሰግማ። ሃይባምና ኢለውኒ ፈጀል ህቡናቱ። ያ ኣብ ዕያል ኣዘላቱ እሊ ኩሉ ዲብ ቤት ወዲብ መድረሰት እንደደርስ ላቱ ኣወላይት በስ ግትፍገርቱ። ተቕይር ኣብ ሑድ ሑድ ለመስአለት ረቕበት ግትህላ ላላ። ሐረየኒ ዓፈ ቴሌቪዝዮን ምን እንደ አንቀስኪ ሰንሕ ፈዚ። እንቲ የሳልማ እግል መዕለም ነጃት ዘቡ ምናን እንቲ መስደያ በንክርኪ። ሰንግ ለሕፈዝቱ። ጀይ እሊ ኩሉ ግሩሽና እንደንከስር ዐልነ ላቱ ኣወላይት ይፈግረት ምን ገብእ እሊ በስ ግምሽ ተብዕያል። እሊ ዓፊለ መሰልሰላት እግል ለትብሰናት። ኣነ ኣስእለክን ኣለኩ። ያ፣ እብ ዕያል መሰልሰላት ላቱ ምኑ ኢትክርዕ ወህቱመ አምር ብኡ ወተጠውር ብኡ ተአምረ ብእኩ። ምድራሰት የኒ ኩሮስ በስ ይከርዕ ለሆይ። ምድራሰት ይከርዓ። እለ ወለት በጋ እንቲ ተኸሪበ ለክ ተአምሪ። ይባ፣ ጂኦግራፍ ለአርድ ክእነ ትደውር ቤለ። ጂኦግራፍ ክእነ ትደውር ቤለ። እንቲ ምን ኩለ ድራሰት ለጸበጥኪ ህበ ህቤ። ሐሬ አካነታ ክእነ ተአቀብል ቤለ። አው መሓነት አላ። ምን ረብሸት አላ። መንሱራ፣ አጊድ እሊ ዐሲር ክስተይ ሰምዒን ለኪ መዕልመት ነጃት ክትምጸኪ ቱ። ሽወይ ዕሩፍ እንደ በይክ ክትጽንሕያ። እዴሞ ክትምጻእ ቱ። መተበየይ፣ ክትምጻእ ተአበ። የው ግን ሐኩም ሐላ አቅበለት ደሐና። የው መሓነት አላ። መንሱራ፣ የላ ቅነጺ ኖስ ሸቅላ ሀላ ጊል ቅነጺ፣ ቅነጺ የላ። ምን ትብለኪ? መለይ፣ እላ ኩዊክስ ናይ 2026 ህሌት እግልካ ለናይ አፕዴት ይወዴክዋ ናይ ከዓልፍ። ተከርከ ያገ። እስክ ላይ ሐለፍካ ሀደ፣ ደሐን ሸሪጥ ተሐዘ እግል ህርብበ ዲብካ፣ ላኪን ቢ አፕዴት፣ ኦኬ? አማንካት፣ አማንካት። ያላ። ወሐረ እሊ ቴክኖሎጂ ረኤካ ለትነፈዐ ቡ ርዙቅ ቱ በስ ርዙቅ። ወላሂ መለይ በስ ዲብ ሰኔት ነፈዐነ ቡ ምን ገብእ፣ ከለአትሐዜነ ሰአነ ምን ገብእ፣ መረ ኔፍዓይት። ሐተ መረት ካሐድና። ዲብ ሚ ትካሐድና መስለካ? ዲብ ሚ ትካሐድኩም መለይ? አይዋ። ደረሳይ ሞባይል እግል ልምለክ ቡ አው እግል ልጽበጥ ቡ መአለቡ ዲብ ለትካሐድና። ከዛ ናይኩም ግን ነስማዕ እንደ ምትበህልኩም እተ መክሕዳኩም። ተማም። ከረዛይድ ሚ ቤለው መስለካ? ደረሳይ ሞባይል እግል ልትነፈዕ አለቡኒ ቤለው። ዐጀብ። ወሕነ ህዬ እግልሚ ምን ዐውለመት ልትሐረም ለቤና። ከም ደሊል ማ አምጸው መስለካ? ጅነ ጅናቱ ለልስሕቡ ሓጃት ሰበት ፈቴ፣ ሙሰልሰላት ወቪድዮታት እንዲኢኮ እግል ልትነፈዕ እበ ኢቀድርኒ ቤለው ህቶም። በስ። እዚ እሊ ናይ ከለዛይድ ቱ። ናይክም ይህን እንቱም ትበው። ሕነ ህዬ ደረሳይ ምን ቴክኖሎጂ ወምን ዐውለመት እግል ልትረፍ አለቡኒ። ወለ ቪድዮታትመ ኢትርኤ እንደ ቤልካ እግል ትክልኡ አለብካኒ። ላኪን ለቪድዮታት ዲበ ድራሰቱ ለነፍዑ ወለሰድዩ እግል ልግበእ ቡ። በስ። አይዋ። እለ ትበው። አይዋ፣ እለ እምቤ። አይዋ። አዜ እንተ ፍረደነ፣ ፍርድትካቱ። ወሐረ ዲብ ቴክኖሎጂ እንተ ተሐይስ ኢኮ። ተማም፣ ወላሂ አነ ሰኒ ፈርደኩም። አይዋ። አነ ወረእየ ክመ ረእይኩም። ላኪን እብ ክሱስ መትነፈዖት ሞባይል ወቴክኖሎጂ ዝያድ ሕሰት ምን ረክብ ህዬ ለደረሳይ ምነ ሀለየ ዝያድ ወፈደበ ልብል ረአይ ብዬ። ተማም። ወምራቀበት ዋልዴንመ ህዬ ግተሀለ ከምበ እላመ ወስክ ዲበ። እትሊ ዘበን ናይ ኤአይ አወ እንዴ ዐቅል ናይ ስናዐት ዲቡ ደረሳይ ሞባይል ትክሉ ኢትቀድርኒ። ላኪን ትራቅቡ ምካ ሞባይሉ መህለ ዲብ ትፈትሽ ህዬ ላዝም። ወሐረ እለ ሕሰት አይሲቲ ረኤካ፣ ምን እሊ ለህሌቱ ወለዐል እግል ትወስክ ወእግል ትተርድ ህሌት እግለ። ከተ ሰኒ ህሌከ። አይሲቲ ምን ህሌቱ ትጠወር በ፣ ላኪን አይሲቲ በይነ ካፍየት ኢኮን፣ ጠብዓን ትደረስ ህሌት ህሌት። ሰሕ። እብ ክሱስ ኤአይ አወይን ዐቅል ስናዐት ወለመስሉ ለሐዲስ ቴክኖሎጂ እቡ ከማን እግል ድረሶ ቦም ያ ካሉ። ሰሕ፣ ሰሕ። ካቱ፣ ላ፣ ላ። አይዋ፣ እዛ እግል ሓልፍ እካ ፍታሕ ላላ ይግን። አምን፣ አይዋ፣ አይዋ። ሓልፍ እግል። መንሱረቲት፣ ንዒ ለዐፍሽ ሕጸቢ እግልዬ ሐረት አቅቢላ ድራሰትኪ። እንቡታም ህሌና ሰልማ። ወሐር እንቲ ዲብ ምግብ ድራሰተ ከፎ ትነቂማ ህሌኪ? ሐረ ክመ ትመት ነፍሶ መጸኪ። ኸላስ ደሐን ክመ ትመት ንድየ ዲቤ በስ። መንሱራ፣ ለሞባይልካ ሪሚ ምን ክብለኪ ህሌኮ አነ። ሰልማ፣ ወሐር እለ ወለት ርኤኪ አፍላማት ኢትረኢ ቤለ። ነጃት መሰልሰላት ላቱ ትርአ እግልከ ሕዴጋ። ክመ አትመምኩ ላኪን አጊድ በስ ለዐፍሽ ትሕጸቢ እዬ። መንሱራ፣ ለሰማዕት ኮርኪ። ኦኬ። አዘ ግን አሰብዴቱ። ቀደም እምባተትና ላኪን፣ ናይ ማለም ዳርሳም ዐልና። ማለ? እሸቲት ዝክርተ ህሌኮ ላኪን። ፍልም ርኤኪ? ፍልም ርኤኮ። አልመዲነ አልበዒደ ልቡለ ፍልም። ከላስ እበ ፍቲሀ መትኮ። ለቦራን ልቡለ እናስ። እንሳንየት አለቦኒ ያኸ ምን እሲቱ ለወልደ ነስእላ። መንሱረ፣ ፍልም ርእየት እኩይ ኢኮኒኒ። አውለውየት ላኪን ድራሰት እግል ልግባእ ብዲቡ ሰኒ። አዘ እተ ናይ ማለ እግል ነቅብል። ማለም ዳርሳም ዐልና መስለኪ። እት እንግሊዚ ፕሮቨርብስ አው ሄነ አምሳላት እብ ትግራይት ወብ እንግሊዚ አርበዕ እንደ ከተብኩ ጽንሒኒ ብለትኪ ዐልኩ። እንሻላ ከተብኪ። ናይ እንግሊዚ ይአምርኒ። ናይ ትግረይት ላኪን ይከተብኩ ዲኢኮ። ተማም። ህየ እብ ገበይ ወገበይ እብ ተቃርብ። ጽንሐ፣ ጽንሐ፣ ጽንሐ። ከምሰል ኢኮኒኒ። ህግያ እብ መሰል ወገበይ እብ ስለልታ። ሰኒ፣ እዚ ደሐን እሊ አነ ኖሼ ካትበቱ ሰበት ህሌኮ እብ እንግሊዝ ወእብ ትግረይት እግል ሀበኪቱ። ወተማም ፈጅር እንደ ፈሰርክዩ ቤተስሪኒ። ሰኒ፣ ተማም። አዜ እሊ ናይ ዮም ኩሉ እንደ ከተብክዩ ተማም እንደ ሐፈዝክዩ ፈጅር ጸንሒኒ። አዜ ናይ ዮም ለዐደ እግልኪቱ ሞባይልከ ሀቢኒቱ። መንሱረ እሊ ሚ ቱ? ለክታብ ለለዐደይኮ እግልከ አየ ህለ? አካነት መልአት ምንዬ ከወርኬኩ። አካነት መልአት? እሊ ሞባይል እግልሚ ዛቤከ? እግል መድረሰት ትትነፈዕ በ ኢኮኒ? ሐቆ እግል አፍላማት ገብአ፣ አነ እሊ ሞባይል ንስኡ ምነ እግል ኢበሎም ቱ። ሰማዕኪ? አዘ ለፍልም ወርኪ ምኑ። ሽፈጊ! ሽፈጊ! ሰኒ እግል እሽቄ ቱ። ምስሒ እብለኪ ህሌኮ ለአፍላማት። አዜ ጀሚላ፣ ፕሮቨርብስ አው ሄን አምሳላት ሚ ቱ እምብል? እብ ህግየ ሐጫር እንዴ ወዴካ ልእከት ዐባይ ሓለፎት። ዋው፣ ተማም። አዜ እግል መሰል፣ እብ ትግራይት፣ እብ እንግሊዚ መሰል አስእሊኒ። እብ እንግሊዚ፣ "Don't put all your eggs in one basket" and "Better safe than sorry." ኦኬ። እብ ትግራይት ሓር ወድያ፣ ሓር ወዴካ። ወጅነ ምን ንእሹ ሰልሕ፣ ወሸውከት ምን ንእሸ ትበልዕ። ዋው፣ ተማም፣ ተማም፣ ተማም። ዋስሊ። ህግየ እብ መሰል ወገበይ እብ ስለል። ዋው፣ ብራቮ፣ ብራቮ፣ ብራቮ። ያኸ መንሱረ፣ እብ ትግራይት መሰል አስእሊኒ ከም ቤለም ቤተኒ። ህግያ እብ መሰል ወገበይ እብ ተቃርብ እንዴ ቤለት መሰል ዲቤ። እንዴ ትበሀል አዜ? አላ መንሱረ ማዲ። ተቃርብ ምን ምዶል ጥዕም እንዴ ገብአት። ስለል መሰጠት ተብሀለቱ። መንሱረ በስ እብ መሰልሰል ፍላን ወመሰልሰል ዕልታን እቡ በስ ኤላ። ህቱ በስ ተአምር። አነ አልሐምዱሊላህ ለአፍላማት ብዙሕ ይርእዮኒ። አንቲ ብራቮ አንቲ። መሰልሰላት በኑ ርእየት ሌጠ ሰኒ ኢኮኒኒ። ደረሳይ ወቅቱ እብ ዋጅብ ልትነፈዕ ህለ እግሉ። ሰሚዕኒ ህሌኪ? ክእነ ናይኪ በህለት ቱ። ብራቮ። ሽቁል ቤት ብዬ መዓልመት። አይወ፣ ብኪ እግል ሀበኪ ቱ። ሞባይልኪ ፍትሒ እግልዬ። ወእንሻላ ወቅት እምትሓናት ክምጽእት ህሌኪ ንርአዩ። አይወ። እንሻላ ግርማ ምጸኪ። ሕሳብ በስ ሐታ ከረጥኩ ሰኒ። ሰኒ። እስኪ ሞባይልኪ ንርአዩ። ዋው፣ ማሻአላ፣ ኖስ እሊ ሞባይልኪ ርኤኪ እምበል ናይ ድራሰት ብዕድ ሐቴ አለበቶኒ፣ ነዲፍ እለ በስ። ማሻአላ። እስኪ ለወረቀት እምትሓናትኪ ሀቢኒ ቱ። ዋው፣ ዋው፣ ዋው። እንቲ ፋርሰት እንቲ ጀሚለ። ያኸ ክእነ ዋሰልኪ ምን ገብእ፣ አነ ኖሼ ጃእዘት እግል ሀበኪ። ሰሚዕኒ ህሌኪ? ወእሊ ሞባይልኪ ህዬ ክማ ለህለዩ ናይ ድራሰት ሌጠ ውደዩ ሰኒ፣ አዘ ነዲፍ ሰበት እለ። ብራቮ። ላማ ተመሰለ። ሳልማ እግል ምጻእ ትብለኪ ዐለት ኢመጸት? ያ፣ በሸር ኮት ከይደሊኪ፣ ስብሓንላህ። ምን ማጽእ ኖስኪ መዊሬክ የመል፣ እንተ ዶል ዶል በስ ያኒ ምን ቃልስ ትሰሊ፣ ሳክት፣ ሳክት። አፉኩም እግል ትፍትሖ እምበክባ እምቤላ ምግእኩም ቱ። እብ ሕሴን ፍትሐት አፍ ዲባ ኢትትገሀፊ። ለአፍ ለአዙም ኖሱ፣ ያኒ ምነ አፍ ለፍትሑ በሐይስ ይግባእ እንቲ ዶል ዶል። ስብሓንላህ ቃድር። ያው አነ ከላስ ርኤክም ሕሴን። እተ ቀደምለ ተለፍዝዮን። በለ መትኮል አያም ስብሓንላህ ቃድር። ምን እሊ ድወል ዲብ ሕድ ኢትወገረ ሕድ ጭፍ አበሎት ይአንበተም ሕሴን። ሸራን ልክለአና። በስ እብለከ አነ ያኒ ኖሱ ፈርጄ ያራስዐኒ ፋርህ ህሌኮ ፈርጄ። ረቢ ሸራን ልክለአና እብ ሕሴን፣ ወድለ ንትርሐን ልግባእ ምኔነ። አበ በስ ረቢ ለእንግፋና፣ ከመ ሌላ ሰዓት 10 ተመት ገብእ ነጃት ወለቺ። አዘ ሰለስ ርብዕ ናቅስ ህሌት። ሰለስ ርብዕ ናቅስ። ሰዓት እለ አያም እሊ ብዙሕ ትሄርር ይህሌ። ላኪን ሰላት አድየድ ህሌት አብ ሕሴን። እንቲ ነጃት ህዬ ምትቀር ህሌኪ? አነ ሐልቶ፣ መንሱረ እግል ጊስ ሰበት ቱ፣ እንደ ሐፈዝኮ ወእንደ ዳሌኮ እግል ጊሳ ቱ። አነ ድረሶት መዳላይ ለትሐዚ እበ ገደምክ ክበ ቤለ፣ ድሄ ረቢ ልስቴክ። ጀለ ጀላል ቀቡለ፣ እብ ሕሴን። መዳላይ ላዙም ቱ ሕሴን፣ መዳላይ ላዙም ቱ። ሐረ ህዬ፣ እግል ተአድርስ ወእግል ትድረስ ገብአከ ምን ገብእ፣ እግል ትዳለ ብከ ጠዋሊ። እግል ትዳለ ብከ። አደ በስ ነጃት ወለቺ። እያም ሕሴን ገድም ሰልፉ ልልሳምዕ ሌኪቱ ወዴበ ለልትዋስል ሌት ልልሳምዕ ኩሉ ረሱ ኢትስምዕዮ። ኢትስምዕዮ ኢተጅሌኪ ይማ። እሊ መዳላይ ሬኪ ወክሱሰን ህዬ ለደርስ ወለለደርስ። በስ ያኒ ሰኒ እግሉ ቱ። ኣይወ፣ ዲብ አይ ወራት መዳላይ ሰኒ ቱ፣ እም ሕሴን አዳም ኢተትጌጊ። ሐሊ አማኑ ቱ። በደል ሐር ወተእተእ ብርኤኪ፣ ምን አዘ መዳላይ ለሐይሰኒ። ማ መዳላይ አትሐዜክ በዲር ዳርሰቱ እንቲ ማሚ ነጃት ወለቼ። ሕሻክ በዳ ምን ክገብእ። አፎ ምን ረእስኪ ተደሪሳቱ። ሐዜ፣ ሐዜ እም ሕሴን፣ ሐዜ ወሐዜ። ሐሬ ርኤኪ፣ እሊ ሙኽ፣ ያዕኒ ለዳምቀት ናይ ወድ አዳም፣ አትፋቃድ ለትሐዝዮ ክል ዶል ዳኢመን ለሙኹ። ወክሱሰን ህዬ ነጃት ወለቼ። ክምነ ሐንገልኪ ጋብእ ገብእ እም ሕሴን። አትፋቃድ ሀለ ዳኢመን። እስከ በጋ ደሓን ዋዕለ። ሀየ ይመ ደሓን ዋዕለ፣ ደሓን ዋዕለ ቦች። ደሓን ዋዕለ። አቤት። አለ ጀላልከ ሞላይ። ትብለኪ እም ሕሴን። ያ ረቢ ሀውኖ፣ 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 ሀውኖ። መንሱረቲት፣ እሊ ፊዮሪ ማይ አስትዩ ሰኒ ሰምዒን ለኪ? ይመ ታይ አፍገር? እንቲ ወለት መን ፍገር ቤሌክ? ወ መንሱራ፣ አነ ለፊዮሪ ማይ ብለኪ ሌኮ፣ ለመሰልሰልኪ አትመምክዩ? አይወ ይማ። ይማ ላኪን ሐሴ ባይክ ሐረ ወድዩ። እላ 5 ደቂቀት በስ ግል ረአይ። ከላስ ሰኒ ወዴኪ ከም አትመምኩ በስ አስትዩ ማይ አስትዩ። ብስምላህ። ላኢላሃ ኢለላህ። ዮም ሓለት ኣላ። የቡ፣ ኣንቲ መንሱራ ጨበል ንስኢ ኣቡኪ ግን ኣድሕነና ኣይኮን። ምን በሓታቱ እንደ ረፍዓኪ የመጸኪ። ላ ሓውላ። ይማ፣ አነ እለ ነጃት ሰኒ ተአደርሰኒ፣ እግል ጀሚለ ላኪን ተአደርሰ፣ ጀዋእዝ ተህይባ ወአብሽርክ ትብላ። እላ ትፋርሐት ትግባእ፣ ክሕና ግሩሽ ነሳክት እንከስር ሌና፣ እለ ድራሰት ነስር ኤኪ ተትሐዜኪኒ። ከንቶ እግላ። ደሓን፣ ደሓን ትምጸእ እግል ክሕዴጋ። ይማ፣ አዜ ጊስክ ትቤላቱ? እንተ ወላ ወላ ሰማዕት ምን እዘንክ እንደ አፍገርኪ ለፊዮሪክ ማይ አስትዩ። ቅረጽ ያላ። ቅረጺ። ስምክ ይበሉ ተነግር ይሻይ። ስምዓኒ ሪሻይ። ሚእቲ ዮም ጋዝከ ምን ቀመደ ምስል ምን ሃርቅ ሌከ? ናፍዕ ወይ ናፍዕ በንዝዕል ሌና ተሐመድ ሌና ወሃሽም። ዮም መንሱረ ዝዕልች ሌት ማለይ። ከዲ መንሱራ ምን ተዝዕል አነ አዳም ኩሉ ምስል ግምት ለኩም እንተ ሪሻይ ምገባካ ያኸ። ወሐደ የነ ምስል መንሱራ ላዝዕለካ ክል ልሚት ድሓን። ሰበብ በስ ማለይ ምን ናቱ ምና እሙር ይሃላ። ልእለ ወዴነ ምን ወዴነ ተሐለልና። ያኸ ንቋጠ ምን ርኤኩ ብለከ ለይኩ ምን ተሐሰር መጸ። ናይ ምን ቃቱ? ፍገሪት ናይ እምትሓና። ሕነ ክትሰደን ደቤነ ተሰዓተ ዕርፋ። ነጃት ለተሓሌ ተድርሳ። ወሓበት ተቂር ህምጺ ድሌት ስክል። በይ፣ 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 ሪሻይ። መለይ መንሱረት ተኸመለት። ህተ ወእማ እተ ሞባይል ናፌዕ ወላ ኢናፌዕ ሓጃት ዲቡ ጉግ ልብለ ለውዕለ ቤለት ነጃት። እዘ ለመራቀበት ናይኩም ተ ናይ ዋልዴን ተ ሪሻይ ተኸመልኩም ወለ ሞባይል ትፈቱሹ ብኩም ምብ ዲብ ተቀበቱ። ከሕና ደ አክትበት በደል ከብድ። እግል አክትበት ዲበ ንውዴቱ ተ ሞባይል። ከምኑ ግትቅረእ ዛቤን ሃላ። ሚ ወዴና ያ ማለት? ላ፣ ላ፣ ሪሻይ ሚ ትመስለካ? ጀኒት ናይሽ፣ ክል ዶለተ መስለሐቶም እግሎም ተሐይስ ሰበት ኢለአምሮ፣ ያዕኒ መራቀበት ድሩርየት ተ። ዲብ ተርብየተ ጀኒት ናይሽ ሄኒ ዐቢ ጅህድ ለትሐዜ። ወብዛተ ሄኒ ዲብ እሊ ወቅት እሊ ዲብ ሞባይላት ለመጽእ ለሀለ ናይ ቴክኖሎጂ እብ ዋጅብ ይትነፈዐው እቡ ምን ገብእ በዳሆም ቱ ግትአምር። ክመ ሰምሰረት ናይ ናስር ሌጠ ገብእ። አማን እብ አማን ሬከ መራቀበት በስ ምህም ጋር ተ እትሊ ወቅት እሊ። እለ ተማም አለይ። ከመ ላተ በስ በቃ ደረቼ እራቅብ እሌኩም። እራቅብ እለ መደረሰት ነጃት ማደ እግል ትዛየን በረም ጠኩ አግለ። ላኪን እተ መራቀበት ክልከለ ዋልዴን ሐቲ ኢጋ ከመ ገብእ ሰዳይት አለብከ በስ ሰኔት ኢጎ። ዐውተ አለበ ብለከ። ህተይ ትግበእ እንዲኮ በስ አነ በስ ጀማዐት ልኬር በስ ተሐለልነ ምነ። በስ፣ በስ፣ በስ። ዐውተ አለበ። እለ ዘህጊ ዐባይ። እለ እንተ ፋይል ዘይመ ይትተሐለል ሪሻይ። አብሽርከ በስ ዋስል አነ መራቀበትከ። አየ፣ ረቢ ምን መስለከ? ዋልዴን ክልኢቶም ምስል እንደ ገብአው ወጀኒቶም ይራቀበው ወይረበው ምን ገብእ፣ ዲብ ድራሰት ይራቀበው፣ ሞባይላት ይፈተሸው፣ ኩሉ ኩሉ ዐውቴ ሀላኒ። ሐተ እደ በይነ ኢተጣቀ። ኢተጣቀ። ወእንተ ሄኒ ምን ሕላለ በስ ደገግ። ከልበል። ተሐለልኮ በስ ኢቲ። ከም በለ። ከረቢ ልስደበረ። ረቢ ልስደበረ። ረቢ ልስደበረ። አይዋ። ሰላም ዓለይኩም ዐድ ሪሻ። መርሐባ ዓለይኩም ሰላም ነጃት። كيف حالكم؟ አልሐምዱሊላህ። መንሱራ፣ ቅበሊ፣ ድራሰትና ግና አንብት። ነጃት፣ አድረሶት መንሱራ ዲብ ኢትትዓቢ እግልኪ። መንሱራ ድራሰትኪ በስ ባጥረት ምነ ህሌት። ኸይር ሚ ጀሬት? አቡሃ አወያት ግትፍገር እንዲ ኢኮን፣ ሐቆ ሐተ ተቅይር ኢተምጽእ ገብአት እግልሚ ግሩሽና ከስር ህሌና። በዲር መ ሪሻይ ምን ሐዘይ ዲ ኢኮን። ስምዒኒ፣ አና መ ሪሻይ ምን ተሐሌኒት እንዲ ኢኮን፣ እብል ባብኩ ሸወኮን ክተአምር። አና በዲር በስ እሊ መሻባብኪ ልቤ ካርሂ ዐላኒ። አድረሶት መንሱራ ምስል እቼ ዐላ። አምረትከ ዐልኮ። ከባዕለ ለሐቆ ገብአኪ ሰልማ። ለጉርሻ ህቢኒቱ። ለሸሀር እንደ ተመተ ካልኣይ ሸሀር ኖስ እብለኪ ህሌኮ። 8 ዮም ሓልፍ ህለ። ነጃት ሚ ትሃጊ ህሌኪ? አዳም ሸቄ ከ ግሩሽ ለሐዜ። እንቲ ምን ተሸቄኪ? እለ ወለት ሐተ ተቅይሪ ሀምጸትኒ እብለኪ ህሌኮ። ግሩሽ አለብኮ ብዕድ አለብ። ስምዒኒ፣ አነ ሐቀ ጣለ ምንኪ ህሌኮ፣ ረምቀኪ ህሌኮ ግታምሪ። ግሩሽ ህዬ ተሀይቢኒ። ኖስ ግሩሽ ምስል ሰልማ ሌት እንዳ ቤለኒ፣ ከም ዋድላ። ክለ ግሩሽ እላ ይህሌት እክ መንባይቼ እብለኪ ህሌኮ። ደሓን ግን ንትርኤቱ። እጨባት ጽንሒኒ ሚ ክትውደይቱ? ሸይጣን ዐውዚ ሰልማ ክትገብእ ሌኪ። ሸይጣን ዐውዚ፣ ሸይጣን እክ መስል። አዑዙ ብላ ምን ኮሚ ሸይጣን። አዜ ፍገር ምኜ። ሸይጣን፣ ሸይጣን እክ ቀርብ። ብላሂ። አይዋ። ተሐፈዚ፣ ተሐፈዚ። የላ። አይ፣ ሳክት ሐረካት ወዲ ትለካ መጸት። ንበረ እየ፣ ሐተ እንዲ ሸቀ ግሩስ ክተሐፋተት እየ። ሰላም ዓለይኩም። ዓለይኩም ሰላም። ነጃት፣ ደሐን በለጣይ ሓልኪ፣ ምን እለ አካን ፋይገት ወሰኔት እት እንቲ ጋይሰት ምን ዐልኪ ሚ ቱ? ነጃት ሚ ገብአኪ? ደሐንኪ ቱ? ደሐን ይህሌኮ። ደሐን ክም ይህሌኪ ትጋጽከ ህሌት ማሚ። እሊ ሺ እሊ ያኒ ናይ ነጎትኩም ኢኮን፣ ሕናመ አምራመ ህሌና። ላኪን ሚ ገአኪ፣ ሚ ትረከበ፣ ሚ ጠብጠተክ፣ ሚ ሐስለ እምብል ህሌና። አነ ምስል ሰልማ በአስኮ። እለ ወለቼ ሐቆ ወለይት ኢትፈግር ገብአት፣ እለ አድረሶትከ አትካሪም ወግሩሽመ ኢነሀይበኪ ቤለተኒ። እብለ ሐቴ ወክል አባህና ናሁተ። የይ። እግሩሻ ምትደፈዕ ሐቆ ወላይ ተፈጊራ ገደአምኪ። እግልሚ ግምሽ ከስሮ ህለው አማናት ሳልማ። ጀለ ጀላልከ ወለ፣ ጀለ ጀላልከ፣ አለ እንቲ ዲብ ሕሴን፣ እንቲ ዲ። ላ ኢላሀ ኢለላህ መሐመድ ለቤት ናደት በስ እንቲ አነ ብያትኪ ሌጠ ተልየ። ብያትኪ ምራቅበትኪ ተምገኪ። አደለ ነጃት ያኒ ሑድ ብዙሕ ሚ ወዴት። እብ ሕሴን፣ አወላይት ክም ፈግር ወድያ። ደፍዖ ዐለው ማሞም ገበሩ። ስብሓንላህ፣ ስብሓን፣ እለ አፍካር ናይክ ርኤክ እብ ሕሴን። ደሐን፣ ደሐን፣ እንተ ሐተ ዶል እንቲ እንተ አስብሪ፣ እንተ አስብሪ እንቲ ሳምዓም ከሌና። ሐረ ያኒ ነጃት ወለቼ እንቲ መሽውየ ያኒ ሰላጥክ በስ፣ ለከላጦት እንት ወዴክዮ ሰሜነ ሌኪ። እንቲ ለሽቁልክ ለሳብት ማሻአላ ወትባረካላ ሽቁል ብሩድ። እሉ እንደ ሐደኪ እግል ርያል ወርያሌ ናይ ሰልመ፣ ናይ ብዕድመ ምን ገብእ አዳም ረቅበት ናይ መድረሰት ውሊታት ለቡ ግሩም ዐለ። እሊ በስ እንቲ በስ ብለከ ሌኮ ለከላት ምንክት እንቱ ጀረ ኬን ቤሎ፣ የ። አነ ሚ ወዴከ ሓሎ። እሊ ርሻይት ወቅት ዐረፍኪ፣ እላ ወለቼ ስደያ ቤሌኒ። ከአና እግል እስደያ በገስኮ እንዲኮን ሐቴ ይወዴኮን ሐቴ መሐገዝከ። እድንያ ምን ለውሕድ ምና ገደምከ። ለወለት ሰኒ እድርስ እድርስ ምን ተቢላ። እድርስ እድርስ። እድርስ እድርስ ምን ተብላ። ህታ ወላይት ወፈግር። ወእንተ እግሩሽኩ ሓይብ። ወላይት ክም ፈግር እግል ትብዳይ ዐለት እግልክ በስ። እላ ላታ ህጊ አማን ውሃ። ኢኮን ሕሴን፣ ከምሰል ኢኮን። እለ ዕጫይ ክምና ጥረቦዮ ወክና ሳውዮ ትብል እንዲኮን። ጅናየት ዲብ ሐጪር ወክድ ያኒ አንጅሖ ወክነ ደዮ ወክነ ደዮ ኢልትበል ሕሴን። ተቅይር ሓጀት ቀላል ኢኮን። ንየት ወካድም ሸዲድ ሐዘ ግታሚሮ ለህለ እግልኪ። አደ እንተ ደሐንቲ ይመ ብዙሕ ኢትዝዐሊ ነጃት ሰሚዕነ ሌኪ። ለማልኪ እለ በዴከ እለቡ። ሐሬ ያኒ ኬወ ምዶል ፋረት ከአለት ከማልኪ ትከለኪ። እሜረፍ ግትንስዮ ምናቱ ለህበትኪቱ። አነ ዶስ ለህጊሃ ወለአፍካራት ሐርቀኒ እንዲኮን ሓሎ። ምሽክለት አለቦኒ። በስ፣ በስ፣ ደሐን ይመ፣ ደሐን። አደ በስ ኢትሕረቂ ወንየትኪ ኢትአኪ። ዲብ ሪሻይ እንደ እተሰልኮ፣ ህቱ ዓቅል ቱ ሰሚዕነ ሌኪ ማሚ። ግለፉሞቱ ወለ መሰለት እግል ነአስንያቱ። እግል ነአስንያቱ። ተለፎን፣ ሀብ እንደ ይመ በተለፎን ኪመ ምን እንደውል ገድም፣ ሀብ እግል እተስል ቱ እግል እሊ። አነ ተለፎንዬ፣ ያ ስብሓን፣ ያው አነ ሚ ገብእ ህሌኮ፣ ዶል ዲብ ዐራት፣ ዶል ዲብ ኩርሲ፣ አካን አካን ትራስዖ ህሌኮ ተለፎን፣ ከበር ብከ ህሌኪ። የ። ሰላሙ ዓለይኩም። መርሐባ፣ ወዓለይኩም ሰላም አብ ዕያል። ቀደም በሎ። እሞ ወላታ። እትወድያ ሌክን፣ ከላስ፣ እምበል ዓፊለ መሰልሰላት፣ እዲነ ብዕድ አለብክን፣ ወላ ወለት የማዕለመ ነጃት ይመአተ ወለኒ። ነጃት መጽት ዐለት ቀዴማይከ፣ እትሊ ገበይ ትከበተተከ፣ ወወለትነ ህየኒ ድራሰትክ ትኸረጀት ምና ቤለ። እንደ እንቲ ትከርጂ ትግቢ እንሻአላህ። እግል ዓፊለ መሰልሰላት ነቤክን፣ ድራሰት አቤክን። ኖስ እለ ወለት ርኢከ ለድራሰት ለቤት ኩሉ ሲ ተትሐዝያኒ ግምሽ ግሩሽና ከስር ህሌና። ምን ቤሌኪ ታ ምስል ምን ጋሜኪ? በለ ግሩሽ አብኪያተ መከፎ። ተስነባ ምን ዳውቄት ከይባታ ሌኮ ለግሩሽ። ይወለ ስግን ሕኩምትም። ኖስ ግን ሓራ በልክ እንዲኮ ነጃት መገሰረት። እዛ ክብደይ፣ ክብደይ ጉርሽ ኣቢታ፣ ክብደይ። እንታይ ጉርሽ? እንቲ ምሽክለትካ ኣምራለ። ምን እለ ወሓል ሞባይል ተዓፍር እኪ ተሓይሰኪን። ኣነ ሞባይል እግል ደራሲ ዛሬ እንዲኮን እንቲ ኣምዕለ ብሪማ ኣፍላም ትርትዑ ለለክ። ህቢት፣ ህብል ሞባይል። ይብ ሓፍዝ በዓልኮ። ሓፍዝ በዓልኪ፣ ኣብ ሰማዓት ሓፊዝ ኣላ? ህቢ። ኣሃ፣ ኣሃ። እሊ ተሕፍዝኪ? እሊ ቀርዓልኪ? ክብደይ፣ ክብደይ። ምን እለ ወሓድ ዲብ ክታብኪ ዲብ ትቀርብ ክታብኪ ተሓፍዘ። የላ። እንታይ ተለጉሽከ? ምትዓርያ ኣባተ ዘለ ጉሽላ? መገሰኪ። ወለት ክለ ተርብ እንተ ፈለግኩም ግን። ስምዓኒ እንተ ሃሽም። ያኺ እለ ነጃት ቤት ሐዳካ ወላ ሸቁል ጋይሰት ህሌት። ያኺ ደራሲ አምጽኤ ቤለተኒ እግል ተድርስ ምስላ እሎም ተድርስ ህሌት 30 ጣልብ። እሎም ራክብ እግል ህሌኮ። ፊ ኩሉ ጣልብ፣ ኩል ደራሳይ ትመለይ። 100 ናቅፋ። ያ ሼክ ሱቅ። መስለኒ እንተ ለየማይ እሊ ለድላላትካ ስሙት ወረብ ለጠፍሽት ዲብ ከሌት በህለቱ። ቀለ ጣልብ ወገለ ምናህ ግሩሽ ሐዜከ ላታ፣ አነ በስ ሸቁልከ ዐጅበኒ ያላ። አላ ሼክ ሱቅ። ምን ድራሰት አጀኒት ወለይ ትንሳእ ምነ ያኽ ምትገብእ ለይከ ለሰኒ ይኮ። ጽናሕ፣ ጽናሕ ካሉ። እንተ አምር የለ፣ እሊ ግሌ ለሐዘለ። እንተ አመ ሌከ ያጣፍሽ ዋሕድ፣ ሐሬ ድላለት፣ ድላለት ተግት አምር። ወለ ምን ኬባይ ንዋይ፣ አነ ሽቁል አምጻኮ እግሉ ምን ገብእ ናየተ ነስእ ምኑ፣ እለ ግት አምረ ሀለ እግልከ። በስ፣ ስማዕ፣ ስማዕ። እሊ እግልከ ወለ እግል ስምዓትከ ሰኒ ይኮ። እለ በስ ምን ትውዕል ምን ያ ካሉ ምስበር ዐለይከ። ሼክ ሱቅ ስብሐት መእምር ተወዛቱ ይሐስብ ቡድ። ትፋግያ። እንታመ እግሉ ተለቸለ። አይዋ፣ ስምዑን ደሐን። ባሕረ ለሪሻይ ወለች አወላይት እግል ትፍገር ቱ ልብል ዐለ። በይ ወለይት ሪሻይ ማለ ወለቸ ንቃቀ ምድር ዘብጣ ነቤላ። እግል ትፈጀር ቁርበት ዲቱ። አነ ወሼክ ሱቅ ማይ ካይነ ሹ የከባረን ነው። ያ አኺ ያ ጀማዐት አልኬር፣ አወል ነጃት ለከፍየ ጅህድ እሉ ወዴት ወለ ወለት አድረሰተ። ላኪን ለወለት ለዳምቃተ እመነት ሰበተ። እዘ በስ ነጃት ሚ ታርፈተ ሌት እንደ ሐዝለተ የዐደይታቱ ምን ገብእ ልፈስል እሊ ኩሉ ኩሉ ለወለት እለ ይትሐመ። ወለ እንደ ሐዝለተ እብለከ ሌኮ፣ እንደ ሐዝለተ ኢትትዐደብ በክማ ነጃት የለ በስ። እኩይ ረክበ ሪሻይ። ሐለ ለባን ለወለት እለ። ዞር መራቀበት ናይ ክልኦት ሐተ ደባይኔ ተጣገ። እምቤሉታ። ምስኪን ሪሻይ። ነጃት፣ ሕነ ኸለጥና፣ ሳልመ እኩይ ወዴት። እዘ እንቲ ነድኪ ተኣኪ ሳምሒና። ስምዓኒ ሪሻይ፣ እለ ሰልማ አነ ምን በዲር አምረ ግተአምር። ሰማዕኒ ሌከ? እንተ ምን ቤት ከሊት እንዲኮን፣ እለ ምን በዲር ትሸራረረና ዐለት። በስ አነ እግል እሽከያቱ። የ ስብሓንላ ቃድር፣ ስብሓንላ፣ ላኢላሃ ኢላላህ መሐመድ ረሱልላህ። ሸከ ኮፎ ነጃት፣ ሸከ ኮፎ ጣየ ቡኪ። እሊ ሪሻይ አነ ረትዕ ምንዬ፣ ድላላት ሐዚ በስ ረትዒ ልብለካ ለማሚ ምትገበል ለኪ። ከአነ ሐቄ ወሸረፌ ክልእት እንደ አነ ኩሉ እሲ ሐድገ ለእሲት ትብለኩም እሌኩም፣ ምትገበል ለይኩም። ነጃት፣ ነጃት፣ ሐቅ ኖን ሸግል ሀበኪ ቱ ትብለክ ለክ። ሸረፍኩ ሐበንኪ ህጌ ናይ ሰልማ ቢት ይግሲኒ። ሸሪፈት ነዲፈት እንቲ። አቤት። እዘ ተቀዳሚት ሳምሒና ወስደና ልበክ ሊና ባረከላ ፊኪ። ስምዒኒ ነጃት፣ እንቲ ቤት ድራሰት ይትሐዘ ወግሩሽ ይንደፋዕክ ድላው ትሽከይ ትሐዝ ሌኪ? ሰልማ፣ መዋዲትክ ኩሉ አምራሙ ህሌነ ለከ ሌኮ፣ እንቲ ማይ ቆይጦ ለብክ ሳሜነ ሌኪ። ሐር ሄ ብልምናሰባ፣ አዳም ልእላ ለአምር ግላ ተአምር ዋጅብ ቱ ሳሜነ ሌኪ። አዘ እንቲ ነጃት ወለቼ። በስ ያኒ እለ ህግየ ናይ ሰልማ ኩሉ ረእሱ ኢትስምዕየ። እለ ወለት ረአይ ውብ ዐቢሁ ህዬ ሪሻይ ረአይ ይብለከ ሌኮ። ከስዳያ ወእድሪሰ በስ። ሓሎ። አይወ። መንሱራ ረቅበት አለባ። ወሰልማ ህዬኒ ክል ለምዕላ ረቢ ምስሌ መሳሰላት ረአይ እትብላ ኮፈ ግልስ ደያ አና። ክማ ዲብ ሸምሸመት ከተብኮ ተሓሎ። ደሓን ዋዕሎ። ኢፋልኪ፣ ኢፋልኪ፣ ኢፋልኪ። ትገሰይ እንቲ ድረጃት ወለቼ። ትገሰይ ይማ፣ ትገሰይ። ነጃት፣ ነጃት ፎክ ይድለኪ። ሕነ ምን ቤት ይስሊናክ እንዲ። እዘ ኖስ እተ መድረሰት የሎም ደርሲን። እለ ወለስ ተንት ገይስሌ፣ እተ ሐይስ መጽሌት ቤሎም። ማሻአላ። እተ ቀዳሚት፣ ሽክረን ባረከለ ፊኪ። አይወ። ወደ ሰኔትክ ሰኔ አታልየ። አይወ፣ በስ ህታተ ይማ ህታተ። አደ ስምዑኒ። አወል ያዕኒ ድራሰት ወሙስተቅበል ናይ እለ ወለት ሙስተቅበል ናይ ኩልና ቱ እግል ተአምሮ ለሀለ እግልኩም። አማን። አደ እንቲ ሰልማ፣ እለ ወለት እግል ትንጃሕ ተሐዝያ፣ ሚ ተሐዝያ በስ ሐጫረ ለአስሊነ። እግል ትንጃሕ ደ አበ ሐዘው ቢያሕዳር። ሐቆ ተሐዚ ገበከ እና ስምዐ ከመ። እንቲ እግል ትንጅሒ ወሙስተቅበል ሰኒ እግል ለሀለ እግልኪ ተሐዚ ሚ ተሐዚ መንሱረ ወለቼ። አይወ ሐዚ። በስ ተማም። ሐቆ ህተ ገበት፣ እሊ ሪሻይ ባረከለ ፊሁ፣ ያዕኒ በስ ለትትቀደሩ ኩል ለወድየ ሀለ፣ ሐተ ገስሪ ሀለ። ህታ ተማም ሰልመ። ህተ ኢኮን? እንተ ህዬ እለ ወለት ያዕኒ መሰልሰል ወተለፍዝዮን ወእሊታት እንደ ፋትሐኪ ዲቡ ኢትጅግሒ እለ ወምስልኪ ምሉእ መዓል ዲቡ ኢተጅግሒ። ሰሚዕነ ህሌኪ ማሚ። እንቲ ህዬ መንሱረ ወለቼ እብ ሙስተቅበልኪ ኢትተልሀይ ኩሉ ረእሱ። ሙስተቅበልኪ ምህም ቱ ያዕኒ፣ እግልነ ልግበእ ወእግልኪ ጣይ አቡኪ ሰሚዕነ ህሌኪ። ወእንቲመ ህዬ ነጃት ወለቼ ያዕኒ፣ ዕምርኪ ልጠወል ወረቢ እንሻላ ያዕኒ ምራድኪ ለሀበኪ እንሻላ። እለ ወለት በስ ሐቴ ኢትገስሪ ምነ፣ አድሪሰ ወስደየ። ሰሚዕነ ህሌኪ። ላኪን ሸረጥ አምራም ህሌኩም፣ እለ ወለት እትለ አካን ትመጽእ ወሕነ ኩልነ ያዕኒ እብ ሕበር እንሰድየ ወእመክረ። እላተ ለገበይ ለሰኔት። ከደሓን ሐቆ ሐሊብ ቤለያ። አነ ህግየ ሐሊብ አስክ ረእሱ ይሐልፉ። መንሱራ እት ትድረስ። አይወ። ወሰልማ እተ ቤት ትስደያ ብዲበ። በስ፣ በስ ህታተ ይማ ሰኒ ትበይ ምራድኪ ርከቢ እንሻላ። ሐረ ብልምናሰበ ኩልነ እግል ነአምሮ ለብና ዮም ለኢትከደመት ፋንጎሕ ኢትትረከብ እግል ተአምሩ ለሀለ እግልኩ። አደ እንቲ ያዕኒ ስምዒ እስከ ሰልመ ወለቼ። አዳም ያዕኒ እብ ምስተቅበል ጅናሁ ልተለት ልረኡ ሰምዕ እለ ኩሉ ረእሱ ኢትገብእ። ሐረ ብልምናሰባ ተርብየት ናይ እማት አካነ ዐባይ ተ ነፈር ኢለዐሬ እበ። እንትን ኢከደምክን ወእንትን ኢረቤክን ወእንትን ኢአድረስክን ምን ገብእ፣ ለምጅተማዕ ንኡሹ ልግበእ ወዐቢሁ እብ ሃሉ ያዕኒ ፈሽል፣ ፋልሶ ፈግር፣ ፋልሶ። አዜ አካን ናይ እማት ለዐሬ እበ አለቡ ኩሉ ረእሱ እምብል ህሌነ ሕነ። አይወ፣ ፈድባ። ነጃት ሕቼ፣ እተ ቀዳሚት በስ አሰናይ ሳምሐኪኒ እንዲ ኢኮን፣ ግረ እለ ህዬ እኩለ ሒለቼ እግል እክደምቱ። ከመ እብየ ሐዳር ለቤለያ፣ ለከለጥ ናይ ወለቼ እንዴ ኢገብእ ናየ ከምቱ አምረት ህሌኮ። ወሹክረን ምንኪ ነጃት ሕቼ። ወግረ እለ እብለኪ ህሌኮ፣ እለ ወለቼ ኖሽ እትለ ቤት ግምጸኪ እባተ። ማሻላ ወትባረከላ፣ ማሻላ ወትባረከላ። ሰኒ ሰኔት፣ ሰኒ ሰኔት። አነ በስ ርኤኪ ሰልመ ወለቼ። እትለ እፈቴኪ። እንቲ ያዕኒ አከይ ቀልብ አለብኪ ኩሉ ረእሱ። ሐረ ብልምናሰበ ያ ጀማዐት አልኬር፣ ክድመት እምበል ተርብየት ርኤኩም፣ ኩሉ ረእሱ ያዕኒ ነፈዕ አለበ ወአካን አለበ። ያ ጀማዐት አልኬር፣ ተርብየት ተ ለተዐውት። ሰበት እሊ፣ ኩልነ ያዕኒ እት ተርብየት ንተርድ። እት ተርብየት ንተርድ።